ຊບບໍ່? ຊີມນ້ຳ. ຢູ່ນຳຫິວເຂົ້າບໍ່? ມັກກິນໄດ້ແກງໃສ່ຜັກອີ່ຕູ່ ໃສ່ໜໍ່ໄມ້ໃຫ້ຫຍັງຄືກັນ. ແຊບ. ໂດຍ ສະບາຍດີເດີພີ່ນ້ອງເດີ ມື້ນີ້ກະມາຢູ່ທາງເຮືອນພີ່ນ້ອງບາດນີ້ ຫຼັງຈາກທີ່ມາຈາກປ່າພີ່ນ້ອງ ຊິພາກັນມາເຮັດກິນ ບາດນີ້ຊິມາແກງເຫັດປວກບາດນີ້ພີ່ນ້ອງ ເຫັດປວກວ່າເຮົາຫາມາຫວ່າງໜຶ່ງນີ້ແຫຼະ ນ້ອງນາຕີເພິ່ນກຳລັງເຊາະຕີນມັນຢູ່ ກຳລັງຕຽມລ້າງ ກຳລັງເສຍຂີ້ຕີນມັນອອກພີ່ນ້ອງ ຕັດຂີ້ດິນອອກຈາກຕີນມັນ. ໂດຍ ສະບາຍດີເດີພີ່ນ້ອງເດີ ສະບາຍດີຍາມແລງຍາມບ່າຍເດີພີ່ນ້ອງ ເບິ່ງແດ່ ໄປແຕ່ເຊົ້ານະ ຜົມເຮົາກະຢາກເຂົ້າແລ້ວພີ່ນ້ອງ ກໍເລີຍວ່າມາລ້າງເຫັດກ່ອນ ຫາກະມາ ມັນກະຊິອັນນັ້ນແດ່ໜ້ອຍໜຶ່ງ ເພາະວ່າອັນເຫັດມັນຝົນຕົກເຊົາຫຼາຍ ເຮົາລ້າງອັນໃດມັນຈັ່ງຊິບໍ່ຍະບັດນີ້ ເຮົາໃສ່ນ້ຳຫຼາຍໆ ແລ້ວກະເອົາເກືອໃສ່ເດ້ ມັນກະລາຍນ້ຳຫັ້ນແຫຼະໄປ ລາຍນ້ຳ ມັນແບບວ່າມັນຢາກເປື່ອຍແລ້ວມັນຢາກຍະ ເປັນເຫັດທີ່ວ່າລ້າງຍາກເດ້ພີ່ນ້ອງ. ແມ່ນ ເຫັດປວກນີ້ ຄັນຄືເຫັດເຜິ້ງ ເຫັດອັນນັ້ນນະ ໄຄແດ່. ແມ່ນ ມັນລ້າງງ່າຍ. ເຫັດຂົມ ເຫັດເຜິ້ງນະລ້າງງ່າຍ. ມັກບໍ່ຄືກັນພີ່ນ້ອງ ບາງຄົນກໍວ່າເຫັດປວກນະແຊບ ແຕ່ວ່າອັນທີ່ແຊບກໍເຫັດເຜິ້ງເພິ່ນວ່າ ເພາະວ່າມັນຊິນຸ້ມເດ້ ເວລາເຮົາກິນນະນຸ້ມອ່ອນ ແກງນີ້ກໍ ໂອ້ ເຂົ້າກັນເທົ່າໃດກັບເຂົ້າເບືອ ເຮົາແກງເຮົາອ່ອມ ຕັດເລີຍພີ່ນ້ອງ ມັນລ້າງຍາກ ມັນດິນຫຼາຍໂພດ ໄດ້ຢູ່ດອກ ຖ້ວຍໜຶ່ງສອງຖ້ວຍນ້ອຍ. ພໍດີແຊບແລ້ວສ່ຳນີ້. ໃຊ້ເວລານີ້ ໂອ້ຍ ບໍ່ໄດ້ແມ່ນງ່າຍເດີພີ່ນ້ອງເອີຍ ເຫັນໄດ້ແບບນີ້ກະມ່ວນແຕ່ຕອນເກັບເນາະ ໄປເລາະນີ້ຫຼາຍຊົ່ວໂມງແຮງ ມາແກງກິນເຂົ້າເຊົ້າ ແຕ່ວ່າກິນຍາມແລງ. ພໍດີໄດ້ອັນເຫັດປວກພີ່ນ້ອງ ເຫັດປວກ ແລ້ວກະ ໃນກະຖາງກະເປັນ ເຫັດຂົມ ເຫັດຂົມ. ຄົນໄປຫາຫຼາຍພີ່ນ້ອງ ຖ້າເຮົາໄປເລາະໄກນີ້ ອີ່ຫຼໍ່ກໍບໍ່ເຫັນເດ້. ນີ້ພາກັນແກງກິນບາດນີ້ ແກງໃສ່ອັນໃບຜັກ ບ້ານເຮົາເອີ້ນວ່າຜັກສະໄລ ໂຕແກງກະແກງ ໂຕຂາຍກະຂາຍພີ່ນ້ອງ ເອົາເບິດສອງທາງ. ອັນເຮັດ ໄຄແຕ່ວ່າໄດ້ສອງຢ່າງເນາະ ຖ້າເຮົາບໍ່ໄດ້ນີ້ກໍ ໂອ້ ໄດ້ກິນແຫຼະພີ່ນ້ອງ ເຫັດເຜິ້ງກະ ເຮົາຢາກຄືກັນເດ້ເຮົາກະ ແຕ່ວ່າຢາກໄດ້ຄ່ານ້ຳມັນແດ່ ທ່ຽວໄປນີ້ຈັກຊິວ່າຈັກໂລເນາະ ເອົາເຫັດເຂົ້າມາໄວ້ແລ້ວກໍໄປອີກ ຖ້າບໍ່ໄວ້ພັດມັນຊິມຸ່ນອີ່ຫຍັງເບິດຫັ້ນນະ ເຮົາຂາຍມັນກໍບໍ່ງາມ. ພໍດີໄດ້ອັນ ຕອນແລກນະວ່າ ຖ້າເປັນເງິນບາດກໍປະມານ 200 ປາຍເນາະ ໂລໜຶ່ງເນາະ. ແມ່ນ ແຕ່ວ່າອັນນີ້ຫະ ດຶງກັບເພິ່ນພີ່ນ້ອງ ແມ່ເພິ່ນກໍ ເພິ່ນເຄີຍຊື້ຖ່ານຊ່ອຍເຮົາ ແລ້ວກໍຫຼຸດໃຫ້ເພິ່ນ ໂລລະ 130,000 ກີບ ໂລປາຍເນາະ ເຮົາຕິດເນາະ. ແມ່ນ ໂລປາຍ ກໍປະມານ 100 200 ບໍ່ຮອດບໍ່? ໄມ່ໃຊ່ ເຮົາຂາຍຫັ້ນ ໄລ່ 200 ແລ້ວເນາະ ຫັກບໍ່ຮອດດອກ ຮ້ອຍໜຶ່ງມີແຕ່ 60 ກວ່າ 65 ຮ້ອຍ ແມ່ນ ພໍໄດ້ຄ່ານ້ຳມັນນີ້ເນາະ ແລ້ວແຕ່ 200 ໄປຫາກໍ ໂອ້ ເພື່ອຊິເຫັນໄດ໋ ບ່ອນງ່າຍຈະງ່າຍ ບ່ອນຍາກກໍເທົ່າໃດຊົ່ວໂມງເຂົ້າໄປຍັງບໍ່ໄດ້. ທາງອ້າຍເພິ່ນກໍໄດ້ເຫັດປວກໜ້ອຍດຽວ. ຊ້າແຕ່ຕອນມາເສຍຂີ້ດິນອອກແຫຼະພີ່ນ້ອງເອີຍ. ຕອນເກັບນະມ່ວນຢູ່ ບັດຍາມເຫັນນະ ມັນຍາວ ເຮົາກໍຕັດໂລດເດ້ ມັນນານແລ້ວ. ສ່ວນຫຼາຍຊິເປັນເຫັດແບບມັນຢາກບານແດ່ແລ້ວ. ແມ່ນ ບານໂດນ ຖ້າເຮົາໄປຫາແບບວ່າ ມື້ວານມື້ກ່ອນນີ້ນະ ຮອດບໍ່ເຫັນຊ້ຳເດ ມັນຍັງມຸດຢູ່ພື້ນດິນ. ຄືນດຽວບານ. ມີແຕ່ວ່າດັງໄຟໄວ້ເດີ ດັງໄຟໄວ້ອັນແກງ ແລ້ວມັນຈັ່ງໄວ. ມາດັງໄຟໄວ້ກ່ອນພີ່ນ້ອງ ບາດນີ້ແຍກກັນເຮັດ ມັນຈັ່ງໄດ້ກິນ ໄດ້ກິນໄວ. ໂຮງໃສ່ໃບໄມ້ ໃບໄມ້ກໍບັກໃຫຍ່ນີ້ ຈັກໃບຫຍັງເນາະ ໃຫຍ່ກະດອກ. ເຮົາຊິມາແກງໃສ່ນ້ຳຍານາງບາດນີ້ນະ ຫິວເຂົ້າແລ້ວພີ່ນ້ອງ ລ້າງກໍວ່າຫຼາຍນ້ຳເຕີບ. ຢ້ານມັນແຍະ ກໍເລີຍບໍ່ເປັນດອກປານໃດພີ່ນ້ອງ. ບາງອັນກໍເພາະວ່າເຮົາຫັກ ເຮົາຢາກໃຫ້ມັນສະອາດຫັ້ນນະ ແຕ່ມັນກໍຢາກອັນນັ້ນແດ່ໜ້ອຍໜຶ່ງ. ແຕ່ອັນນີ້ຫາມັນບໍ່ແມ່ນຂີ້ດິນເດີພີ່ນ້ອງ ເປັນເຫັດນີ້ແຫຼະ ມັນຢາກແຍະ. ມາຢູ່ສວນກໍໄຜ່ເພິ່ນເດີພີ່ນ້ອງເດີ ມາສຳໄພເພິ່ນ. ນ້ຳຢານາງພີ່ນ້ອງ ເຮົາຢາກກິນເປັນດອກເລີຍຫັ້ນນະ. ເຕັມໝໍ້. ແກງເຫັດ ຢາກໄດ້ດອກສ່ຳນີ້ເດ້ເນາະ. ໄປ ດອກສ່ຳນີ້ກໍເກັບຢູ່ເບິດມື້ພຸ້ນແຫຼະ. ແມ່ນ ພໍດີຄັກ ຈັ່ງຊິພໍຖ້ວຍ. ເຮົາແກງນະພີ່ນ້ອງ ສ່ຳນີ້ ແລ້ວເວລາເຮົາອັນນັ້ນກໍໜ້ອຍດຽວ ມັນຍຸບລົງເອງມັນ. ແມ່ນ. ຍິນເພິ່ນເວົ້າວ່າ ເພິ່ນວ່າ ຖ້າບໍ່ຢາກໃຫ້ມັນແຍະ ຫຼືວ່າມັນຫັດນະ ໃຫ້ຕົ້ມນ້ຳໜຶ່ງ ຖອກອອກກ່ອນຫັ້ນນະ ແລ້ວຈັ່ງອັນແກງ. ເພິ່ນວ່າ ເຮົາລົດຢ້ານມັນບໍ່ແຊບຫັ້ນນະ ຢ້ານມັນຈາງເນາະ. ມັນລົດຊາດມັນຫວານນະພີ່ນ້ອງ ເຫັດ ຢ້ານລົດຊາດເຫັດເບິດ. ແລ້ວກໍຊິມີຜັກອີ່ຕູພີ່ນ້ອງ ຜັກອີ່ຕູ ແລ້ວກໍບ້ານເຮົາຊິເອີ້ນວ່າຜັກສະໄລເນາະ. ໃສ່ເປັນແບບນີ້ເລີຍເດ້ ເຮົາໃສ່ ມີຜັກອີ່ຕູ ຜັກໄສ້ ຫຼືວ່າມະລະຂີ້ນົກຫັ້ນແຫຼະ. ແມ່ນແຫຼະ. ຖ້າແຕ່ໝໍ້ພົດພີ່ນ້ອງ ມັນເອົາເຄື່ອງລົງ. ແປັບດຽວກໍພົດແລ້ວນີ້. ໝໍ້ມັນຢາກໜາແດ່ ມັນກໍເລີຍນານໜ້ອຍໜຶ່ງ. ແບບນີ້ແຫຼະພີ່ນ້ອງ ນີ້ເຫັນຄັກ ເຫັດປວກ. ໂອ້ຍ ໄດ້ກິນນຳໝູ່ຢູ່ແລ້ວພີ່ນ້ອງ ເຮົາກໍໄດ້. ແຖວນີ້ກໍຈັກວ່າເພິ່ນກໍໄດ້ຢູ່ ແຕ່ວ່າເພິ່ນບໍ່ທັນໄປຫາ. ເຫັນແຕ່ໄດ້ກິນເຫັດເຜິ້ງ ເຫັດເຜິ້ງນີ້ເພິ່ນຮູ້ບ່ອນມັນໄດ໋ພີ່ນ້ອງເຮົານະ. ບໍ່ແມ່ນດອກ ເພາະວ່າປີກາຍນີ້ກໍໄດ້ແຕ່ໜ້ອຍດຽວໜຶ່ງຫວ່າງນັ້ນນະ ບໍ່ແມ່ນ ໄປເຈີຊື່ໆ ພີ່ນ້ອງ. ອ້າ ບໍ່ຄິດເລີຍວ່າຊິເຫັນ. ເຂົ້າໄປນະ ບອກໃຫ້ເພິ່ນຖ້າຢູ່ນອກ ແລ້ວກໍວ່າເຮົາຊິເປັນຄົນເຂົ້າເດີວ່າ ໄປເພິ່ນວ່າເຫັນອີ່ຫຼີ ພາກັນເອີ້ນເປັນເຂົ້າ. ອັນນີ້ເປັນຄຸເຫັດຂົມເນາະ ຍັງບໍ່ທັນຕົ້ມ ເຮົາແກງເຫັດກ່ອນ. ເຫັດມັນກໍໄຟແຮງຢູ່ ເລີ່ມພົດແລ້ວ. ດຽວມັນພົດກ່ອນ ເຮົາຈັ່ງຊິມາໃສ່ປາແດກ. ເຮົາຊິຕົ້ມໄວ້ກ່ອນ ພົດຄັກເລີຍບາດນີ້. ມາໃສ່ເຂົ້າເບືອແລ້ວພີ່ນ້ອງ ເບິ່ງແດ່ ເຫັດເຕັມໝໍ້ນະ. ສຸດທ້າຍໄດ້ເທົ່ານີ້ເນາະ ມັນບົກລົງເນາະ. ໃສ່ນ້ຳຍານາງ ແລ້ວກໍມາໃສ່ເຂົ້າເບືອພີ່ນ້ອງ ຂາດບໍ່ໄດ້. ຍຸງເຮົາມາສ່ອງໄຟຄູ່ໃຈ. ມັນເຢັນເດ້ ມັນໂລ່ງ ກໍເລີຍວ່າມານັ່ງຢູ່ທາງນີ້ເນາະ. ວ້າ ຫອມຄັກອີ່ຫຼີ. ມາເດີພີ່ນ້ອງເດີ ແກງເຫັດ. ໂອ້ ປີລະຄັ້ງ ເດືອນລະເທື່ອພີ່ນ້ອງ ໄດ້ກິນນຳໝູ່ຢູ່ແລ້ວເຮົາກະ. ຖ້າໄປສວນນີ້ຄືຊິບໍ່ໄດ້ກິນ. ນ້ຳຂຽວຄັກແທ້. ແມ່ນ ນ້ຳຍານາງພີ່ນ້ອງ ຄັກເດ້. ໃຜມັກກໍ ບາງຄົນເພິ່ນກໍຊິໃສ່ນ້ຳໃສ ແຕ່ວ່າເຮົາກໍໃສ່ນ້ຳຕົວນີ້ ປະໄວ້ໜ້ອຍໜຶ່ງ ຈັ່ງເຮົາຊິໃສ່ຜັກອັນນີ້ລົງ ຈັ່ງປຸງ. ຫອມໆ ຫອມປາແດກ ບົວໆ ເນາະ. ຄັກແລ້ວ ດຽວເຮົາຊິໃສ່ຜັກອັນນີ້ລົງໄປ. ອີ່ຕູນີ້ຂອງມັກເລີຍ ເຂົ້າກັນ. ໃສ່ແບບນີ້ເລີຍໄດ້ພີ່ນ້ອງ ຍາວຄັກອັນນີ້ເນາະ ບໍ່ໄດ້ເດັດອອກ. ບາດນີ້ ອໍ ຕິໂຕ ນ້ຳຢານາງກໍປ່ຽນເປັນສີເຂົ້າເບືອແລ້ວພີ່ນ້ອງ ບາດນີ້. ເຈາະອີ່ຫຼີ ບໍ່ເພີ່ມບໍ່ໜ້ອຍໜຶ່ງ? ເພີ່ມ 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 ເດັ່ນ ເອົາມາຖອກໃສ່ເລີຍ. ມັນຢາກບົກລະ ເພື່ອເຮົາປົງພໍດີມັນບົກ ມັນໜຽວເຂົ້າເບືອ. ພໍດີເປະໄດ້ເນາະ ນ້ຳເນາະ. ແມ່ນ ເພີ່ມໄປໜ້ອຍໜຶ່ງ ເພາະວ່າມັນແຂນຫຼາຍ ມັນກໍບໍ່ມີນ້ຳສົດເນາະ. ພີ່ນ້ອງ ຜັກກະ ຜັກ ແມ່ນເດີພີ່ນ້ອງເດີ ແຊບໆ ນຳກັນມື້ນີ້ ພີ່ນ້ອງ ຍາມບ່າຍແລ້ວ ແຊບ ລົດຊາດຢ່າງດີເລີຍ. ເຮົາຊິເອົາຕົວນີ້ອອກ ເພາະວ່າເຮົາຊິໃສ່ນີ້. ຫິວເຂົ້າແລ້ວພີ່ນ້ອງ. ຫາມາກໍເຮັດກິນເລີຍເດີພີ່ນ້ອງເດີ. ໄວ້ຈົ່ງໃຫ້ມັນບານກວ່າເກົ່າ. ຈົ່ງໄວ້ບໍ່ໄດ້. ດຽວຊິມາຊີມເບິ່ງກ່ອນເດີວ່າເປັນແນວໃດ. ເຮົາໃສ່ອັນນີ້ລົງໄປຕ້ອງຊີມເບິ່ງ. ແມ່ນ ລົດຊາດປ່ຽນປັບເລີຍ ເຂົ້າກັນອຳລຳບາດນີ້. ພໍດີແຊບ. ຄັກເລີຍພີ່ນ້ອງເອີຍ ຄັກອັນນີ້. ນີ້ ສີສັນພີ່ນ້ອງ ມາເດີພີ່ນ້ອງເດີ ແກງເຫັດປວກ. ຄັກນີ້ແຫຼະ ແບບນີ້ນະຄັກ ມັນຈັ່ງໄດ້ ແກງເຫັດປວກໝາຍຫົວປີພີ່ນ້ອງ. ແມ່ນ ໄດ້ກິນນຳໝູ່ຢູ່ແລ້ວພີ່ນ້ອງເອີຍ ຫຼືວ່າກ່ອນໝູ່ບໍ່ເນາະ. ແຮກໝານ ໄດ້ກິນຢູ່ ແຮກປີໄວ້ກ່ອນ. ກະຖ້າໄດ້ມີທາງໃດສາວ່າໄດ້ກິນເຫັດປວກ ວ່າເກັບເຫັດປວກ ຍັງບໍ່ຄ່ອຍໄດ້ດອກເນາະ ເພາະວ່າ ແມ່ນ ເຮົາກະພາກັນສາໄວ້ກ່ອນໝູ່ປີນີ້. ເຮົາກົງໄປໄວ້ຢູ່ໃນເພາະ ອ່ະ ຖ້ວຍໜຶ່ງນີ້ກະອີ່ມແລ້ວພີ່ນ້ອງ ສອງຄົນ. ພີ່ນ້ອງ ບາດນີ້ກິນເຂົ້ານຳກັນບາດນີ້. ແມ່ນເດີພີ່ນ້ອງ ປ້າ ເດີພີ່ນ້ອງເດີ ໄດ້ສອງຖ້ວຍ ແກງເຫັດພີ່ນ້ອງ ໃສ່ຜັກໄສ້ ຜັກສະໄຫຼເນາະ ແລ້ວກະຜັກອີ່ຕູ່ພີ່ນ້ອງ ບ້ານເຮົາ. ໂຕນີ້ເປັນດອກເລີຍ. ຊີມກ່ອນເດີວ່າເປັນແນວໃດ ລອງດູຕອນໜຶ່ງ. ແຊບບໍ່? ຊີມນ້ຳ. ນີ້ເປັນນ້ຳຫິວເຂົ້າບໍ່? ມັກກິນໄດ້ແກງໃສ່ຜັກອີ່ຕູ່. ໃສ່ໜໍ່ໄມ້ໃສ່ຫຍັງຄືກັນ ແຊບ. ຫວານ. ຫິວເຂົ້າແລ້ວພີ່ນ້ອງ ໄປເລີຍແຕ່ເຊົ້າໆ ລອງເບິ່ງວ່າບາງທີໄດ້. ຂໍອະນຸຍາດໝາຍເດືອນໝາຍປີໄວ້ກ່ອນປີ. ສ່ວນເຫັດປວກກ່ອນໝູ່ ໄດ້ກິນຢູ່ແລ້ວພີ່ນ້ອງເອີຍ. ເຫັດເຜິ້ງກໍພາກັນໄປຂາຍເນາະ ພໍໄດ້ໃສ່ນ້ຳມັນເທື່ອໜຶ່ງພີ່ນ້ອງເອີຍ ຂາຍແລ້ວ. ເຫັນເຮົາເອົາລົງແລ້ວ ເພິ່ນເຫັນແລ້ວເພິ່ນກໍເລີຍຖາມຊື້. ແມ່ເພິ່ນຊື້ຊ່ອຍ ແມ່ນ ພໍໄດ້ຄ່ານ້ຳມັນ. ແຊບ ໆ ຄັກເນາະ. ມັນກໍບໍ່ໄດ້ແຍ່ເນາະ. ແຊບ. ຊີມເບິ່ງ ຫວານເດ້. ຫວານບໍ່? ຫວານເນາະໂຕນີ້ເນາະ. ແມ່ນ ແຊບແບບນັ້ນ. ເອົາລູກມາເຜົາໄວ້ຂ້າງຫຼັງ. ກິນເຫັດບໍ່? ກິນຕົວເຫັດ. ກິນບໍ່? ແລ້ວແຫຼະ. ກິນດອກເຫັດ. ເຂົ້າລະ ຍັງບໍ່ຢາກກິນ ນອກຈາກແນວອື່ນພຸ້ນ ແບບປາບໍ່ ກະດູກບໍ່. ກິນຢູ່ບັດນີ້ ກິນຢູ່ເປັນຊີ້ນ. ໃສ່ຜັກຕິ້ວກໍໄດ້ເດ້ພີ່ນ້ອງເນາະ ແຊບຢູ່. ໃສ່ຜັກຕິ້ວ ມັນຕັດຄວາມແບບເຫັດນີ້ມັນຫວານ ເຮົາກໍໃສ່ຂົມໄປ. ປາເຮີ້ຍ ມັນໃສ່ໂຕນີ້ ອັນເອົາເຫັດມັນເລີຍ ມັນເລີຍນະ ໃສ່ສົມມືນະ. ແມ່ນ ຜູ້ຈັກອີ່ຫຍັງມານາມມາກ່ອນຄືໃຜ ນາມ ບາດເບິດ. ຫາເຫັດມ່ວນບໍ່ໄດ້ສົນນຳ ນ້ຳເກາະ ຢຸດໄປເລີຍ. ຕູນແຮງຄັກ. ແຊບ. ວ້າວ. ຫາຄວາມແຍະບໍ່ມີເລີຍ. ແຊບ. ໜັງເຜົາ. ໝາກເຜັດ. ແຍກອອກໄໝ? ຕື່ນມາແລ້ວກໍໄປເລີຍ. ຜັກສະໄລ ຂົມພໍດີແຊບເນາະ ມັນເຂົ້າກັນໄດ້ກັບເຫັດ. ດອກຕູມໆ ດອກຕູມໆ ພີ່ນ້ອງ. ສົດໃສ ສົດໃສ ທ້ອງຍັງຮ້ອງຢູ່. ມີອີ່ມ. ກິນເຂົ້າ ວ່າກິນເຂົ້າຢູ່ກໍທ້ອງຮ້ອງ ເອົາອີກ ເອົາອີກ ກຳລັງແຊບນະ. ຊິກັບຄືນ ເຈົ້າອອກມາພາກັນຫົວ ແລ້ວຈະຮ້ອງຈອກຈອກ. ເອົາອີກ ເອົາອີກ ສົດອີກນະ. ຫາກະມ່ວນພີ່ນ້ອງ ຈົນບໍ່ໄດ້ຢາກອອກ ແຕ່ມັນກາຍເວລາແລ້ວ ກໍເລີຍພາກັນອອກ ຫິວເຂົ້າແລ້ວແດ່. ວ່າຢາກເລີຍພີ່ນ້ອງ ປີນີ້ບັດນີ້. ຄັກເນາະ ເຫັດເຜິ້ງກໍໄດ້ພີ່ນ້ອງ ແຕ່ບໍ່ໄດ້ແກງ ຂາຍແລ້ວ ພໍດີເພິ່ນສັ່ງ ເພິ່ນຢາກໄດ້ ພໍໄດ້ແກງເພິ່ນວ່າ ເຮົາກໍແຖມໃຫ້ເພິ່ນເບິດເລີຍເນາະ ເພິ່ນກໍເຄີຍຊື້ຖ່ານຊ່ອຍເຮົາພີ່ນ້ອງ. ມັນແຊບຫຼາຍເນາະ. ຫວານເນາະ ໂຕກ້ານໃຫຍ່ ໆ. ມັນແຊບ. ແກງໃສ່ນ້ຳຢານາງນີ້ແຊບເດ້. ເຫັດເຜິ້ງຕົວແຊບ ນັ້ນນະ ເວລາເຮົາຊິແກງນະ ເຮົາຕົ້ມນ້ຳມັນອອກກ່ອນ ມັນຈັ່ງບໍ່ໜຽວໂພດ ມັນເປັນຢາງ. ບໍ່ໜຽວແລ້ວກໍບໍ່ຍະນຳ. ແມ່ນ ເພາະວ່ານ້ຳມັນຫົດແລ້ວ ຂີ້ດິນມັນຊິອອກເບິດ ຂີ້ດິນ ງ່າຍກວ່າ ມັນຊິງ່າຍກວ່າເຮົາເລືອກອອກ ເຮົາລ້າງນ້ຳອອກມັນຍັງອອກບໍ່ເບິດໃດ໋ ແຕ່ເຮົາຕົ້ມນີ້ອອກເບິດ. ອີ່ມເຂົ້ານີ້ເນາະ. ກິນແມ່ຕອນມັນນີ້ ຢາກກິນແຕ່ນ້ຳ. ມາ ສອງດອກອັນດຽວໂລດ. ວ່າຊັ້ນ ເທື່ອທີສາມແລ້ວ ໄດ້ຍິນທ້ອງຈະຮ້ອງ. ແຊບ. ກິນເຂົ້າດຽວ ຄາບເຊົ້າບໍ່ໄດ້ກິນພີ່ນ້ອງ ກິນແຕ່ຄາບບ່າຍ. ມື້ແລງກິນໃໝ່. ເຂົ້າອະພີ່ນ້ອງ ແກງເຫັດກິນກັບເຂົ້າໜຽວ ແຊບຫຼາຍ. ມາກະເພື່ອລ້າງເຫັດພີ່ນ້ອງເອີຍ ເພື່ອລ້າງເຫັດ ເພື່ອອັນນ່າ ຫາຢານາງ ຍັງໄດ້ກິນ. ແມ່ນ ແຕ່ກະກິນອາຫານທຳມະຊາດເນາະ ບ້ານເຮົາພີ່ນ້ອງເອີຍ. ຊ່ວງນີ້ກະຄືເຫັນນັ້ນແຫຼະ ຫາຢູ່ຫາກິນໄປກ່ອນ. ຖືວ່າແຊບສຸດຍອດເລີຍພີ່ນ້ອງເອີຍ ແຊບ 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 ຍັງຊິກິນຕໍ່ອີກຢູ່ໄດ໋ນີ້. ຄັກອີ່ຫຼີ. ກະມາຖ່າຍຄລິບບັນຍາກາດ ແມ່ນ ຕອນທ່ຽງໆໃຫ້ເບິ່ງພີ່ນ້ອງເອີຍ ພາກັນເຮັດກິນແກງເຫັດມື້ນີ້ ໄດ້ອາຫານດີ. ອາຫານດີ ຫຼັງຈາກທີ່ໄປຫາມາທຸກຍາກຫາເມື່ອຍ ແລ້ວກະແກງກິນນຳ. ໄປຫານະປ້າພີ່ນ້ອງເອີຍ ບໍ່ຈັກອີ່ຫຍັງອີ່ຫຍາ ເທົ່າໃດຊົ່ວໂມງນະ ເພື່ອຊິອອກນະ ຄືເຮົາໄປຂາຍໃຫ້ເພິ່ນນີ້ກະ ໂອ້ຍ ພີ່ນ້ອງ. ແຕ່ວ່າເຂົ້າໄປບໍ່ຢາກຮອດເຂົ້າແຫຼະ. ແມ່ນ ມັນມ່ວນ ແຕ່ວ່າບັດອອກມານີ້ແຫຼະຊິເພຍ ເທົ່າໃດຊົ່ວໂມງ ແຕ່ກະມັກຫາພີ່ນ້ອງເອີຍ ພໍໄດ້ກິນ ແກງແດ່ ໄດ້ຂາຍ ພໍໄດ້ເຕີມນ້ຳມັນລົດນຳ. ແມ່ນ ກະຖືວ່າໂອເຄເນາະ ຍັງໄດ້ກິນນຳແດ່. ໂດຍ ມີແຕ່ວ່າຄລິບນີ້ ບ່າວເກັ່ງກະຊິຂໍໂຕຈົບຄລິບລົງພຽງເທົ່ານີ້ເດີພີ່ນ້ອງເດີ. ກໍຂໍຂອບມຸກຂອບໃຈຫຼາຍໆທີ່ເຂົ້າມາ ໂດຍ ເປັນກຳລັງໃຈໃຫ້. ໂດຍ ສຳລັບຄລິບນີ້ ພວກເຮົາທັງສອງຄົນຂໍກ່າວຄຳວ່າ ໂດຍ ສະບາຍດີເດີ. ສະບາຍດີ.